ଏ ପୁଛ। ଇ ବୁଆ, ଇ କମ୍ପ୍ୟୁଟର? ହଁ, ମୋର୍ ବାପା ବହୁତ ବଡ଼ ସାଇଣ୍ଟିଷ୍ଟ ଥିଲେ। କ୍ରିକେଟ ଦେଖମୁ ବୋଲି କମ୍ପ୍ୟୁଟର ବନେଇଥିଲେ। ସତେ? ମୁଇଁ କାଣା ଠକୁଛେଁ? Press enter to continue. Enter. ଇମା, ଇଟା କାଣା? ଫୁଟି ଫୁଟା ତ ନାଇଁ ଯେ? କେଜାନେ? ଇଟା କିଲି ବାଡ଼ି କମ୍ପ୍ୟୁଟର ଏମିତା ଲାଗୁଛେ। ହଁ। ଦେଖ, B କେ ଚିପ ବୋଲୁଛେ। B। ଇ ବୁଆ, ଇଟା ଗୁଟେ ଖରାପ କମ୍ପ୍ୟୁଟରଟେ। ଇନ ବି B ଲେଖା ହେଇଛେ। ହେ ତେରି, ଇଟାକେ ଇନ କୁଚିକିରି ଦେଖ। ହଁ। ହଁ। ପଛାଡ଼େ ଅଛେ କେଁ ଗା? ହଁ। ହଁ, ହେଲା ଯେ। ଇଏ ବୁଆ। C ଚିପ। ବୋ। ଅଡ଼ୁଆ ଏ ନାଇଁ? ହଁ। ଏଇ ତ F କେ ଚିପ। ଗୁ। Press E. ବୋ। ଓ ବୋ ବୋ ବୋ। ଓ ବୋ ବୋ ବୋ। କେନ୍ତା କରି ବଜାଲ ଇଟା? ଇଟା ତ ମୁଇଁ ବଜେଇ ଜାନସି। ମୋର୍ ମା ମତେ ଶିଖେଇଛେ। ତମକୁ ଶିଖାମି? ଓ ବୋ ବୋ ବୋ। କ୍ରିକେଟ ଆଇବୋ। ଓ ବୋ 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 ବୋ। ବହୁତ ବଢ଼ିଆ। ମୁଇଁ ବି ବଜାମି, ମତେ ବି ଶିଖ ନ। ହାଇଲା, ବିଲକୁଲ ଶିଖାମି। ହାତ ଦିଅ।